ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ ܚܕܐ ܓܗܐ ܐܚܪܬܐ ܡܢܕܪܫ، ܡܢ ܒܬܪ ܪܒܐ ܥܕܢܐ ܗܠܒܬ ܠܐ ܝܘܚ ܬܦܝܩܐ ܒܝܘܟܘܢ، ܐܝܢܐ ܡܢܕܪܫ ܫܟܝܪܐ ܐܠܗܐ، ܨܚ ܣܠܡܬ ܒܬ ܬܦܩܚ ܒܝܘܟܘܢ ܚܕܐ ܓܗܐ ܐܚܪܬܐ، ܘܫܠܡܐ ܩܐ ܟܠܘܟܘܢ ܒܢܝ̈ ܐܘܡܬܝ، ܘܒܚܕܝܐ ܝܘܢ ܪܒܐ ܩܕ ܚܕܐ ܓܗܐ ܐܚܪܬܐ ܒܬ ܬܦܩܚ ܒܐܘܕܠܐ ܓܘ ܚܘܪܙܐ ܕܬܘܢܝ̈ܐ ܡܟܘܦܫ̈ܐ، ܘܐܕܝܐ ܒܬ ܗܩܝܢܘܟܘܢ ܚܕ ܗܩܝܬ ܕܒܫܩܠܘܢ ܡܢ ܓܠܝܠܐ ܘܕܡܢܐ، ܦܣܘܩܐ ܕܝܘܕ ܘܕܠܦ، ܘܒܘܬ ܐܪܒܥܐ ܚܒܪ̈ܘܬܐ، ܟܠ ܚܒܪܐ ܕܐܟܝ ܒܡܘܕܝ ܝܠܗ ܫܘܗܪܐ ܝܢ ܩܢܝܬܐ، ܒܡܘܕܝ ܝܠܗ ܒܩܢܝܐ. ܟܐ ܡܗܩܝ ܕܐܪܒܥܐ ܐܢܫ̈ܐ ܗܘܐ ܠܗܘܢ ܚܒܪ̈ܘܬܐ ܡܢ ܐܘܕܠܐ ܒܐܘܪܚܐ. ܝܥܢܝ ܒܪܘܢܐ ܕܡܠܟܐ، ܘܒܪܘܢܐ ܕܬܓܪ، ܘܒܪܘܢܐ ܕܚܕ ܐܢܫܐ نجيب، ܝܥܢܝ ܓܘܪܐ، ܚܕ ܝܠܐ ܝܗܘܐ ܫܦܝܪܐ ܘܫܛܪܢܐ، ܘܚܕ ܒܪܘܢܐ ܕܐܟܪܐ. ܐܕܝܐ ܝܕܥ ܠܢ ܒܪܘܢܐ ܕܡܠܟܐ، ܒܪܘܢܐ ܕܬܓܪ، ܒܪܘܢܐ ܕܚܕ ܐܢܫܐ ܓܘܪܐ ܝܠܝܦܐ، ܘܗܘ ܫܦܝܪܐ ܝܗܘܐ ܪܒܐ، ܘܒܪܘܢܐ ܕܚܕ ܐܟܪܐ. ܐܟܪܐ ܝܥܢܝ ܦܠܚܐ ܕܙܪܘܥܬܐ. ܐܪܒܥܘܢܬܐ ܐܢܝ ܦܪ̈ܨܘܦܐ ܣܢܝܩ̈ܐ ܘܡܣܟܢ̈ܐ، ܘܠܝܬ ܗܘܐ ܠܗܘܢ ܗܝܟ ܡܢܕܝ ܫܒܘܩ ܡܢ ܓܘܠܐ ܕܥܠܝܗܝ. ܘܪܒܐ ܡܥܓܘܙܐ ܝܗܘܐ ܡܢ ܟܦܢܐ ܘܡܢ ܠܝܬܝܘܬܐ ܕܟܠ ܡܢܕܝ ܒܢܘܟܪܝܘܬܝܗܝ. ܟܕ ܒܐܘܪܚܐ ܝܗܘܘ ܡܬܚܡܘܢܐ ܝܗܘܘ ܟܠܝܗܝ ܕܡܫܟܚܝ ܗܘܘ ܚܕ ܟܪܐ ܠܡܣܟܢܘܬܝܗܝ. ܘܟܠ ܚܕ ܡܢܝܗܝ ܒܓܢܝܐ ܝܗܘܐ ܠܛܒܝܥܬ ܘܠܕܪܓܐ. ܝܥܢܝ ܟܠ ܚܕ ܐܢܫܐ ܓܪܘܒܐ ܗܘ ܡܘܕܝ ܝܠܗ، ܩܕ ܕܗܝ ܐܘܪܚܐ ܕܝܠܗ ܡܕܪܙ ܠܗ ܣܢܝܩܘܬܗ. ܐܡܝܪܗ ܒܪܘܢܐ ܕܡܠܟܐ: ܟܠܗ ܫܘܠܐ ܕܐܗܐ ܕܘܢܝܐ ܒܡܕܒܪܢܘܬܐ ܕܐܠܗܐ ܝܢܐ. ܘܗܘ ܡܢܕܝ ܕܝܠܗ ܐܠܗܐ ܦܪܝܫܐ ܩܐ ܒܪܢܫܐ ܟܐ ܡܛܐ ܐܠܗ ܟܠ ܐܘܪܚܐ ܕܗܘܝܐ. ܘܣܒܪܐ ܕܡܕܒܪܢܘܬܐ ܐܠܗܝܬܐ، ܗܘ ܕܗܘܐ ܕܚܝܠܐ ܥܠܘܗ، ܒܘܫ ܨܦܝܝ ܝܢܐ ܡܢ ܟܠ ܡܢܕܝ. ܐܘܐ ܒܪܘܢܐ ܕܡܠܟܐ ܐܡܝܪܗ. ܘܐܡܝܪܗ ܒܪܘܢܐ ܕܬܓܪ: ܗܘܢܐ ܒܘܫ ܨܦܝܝ ܝܠܗ ܡܢ ܟܠ ܡܢܕܝ. ܘܐܡܝܪܗ ܒܪܘܢܐ ܕنجيب: ܫܘܦܪܐ ܒܘܫ ܝܠܗ ܡܢ ܕܗܘ ܡܢܕܝ ܕܒܐܡܪܐ ܝܬܘܢ ܐܚܬܘܢ. ܘܐܡܝܪܗ ܒܪܘܢܐ ܕܐܟܪܐ، ܝܥܢܝ ܕܙܪܥܢܐ ܕܙܪܘܥܬܐ: ܠܝܬ ܡܢܕܝ ܐܚܪܢܐ ܒܘܫ ܨܦܝܝ ܡܢ ܦܘܠܚܢܐ ܘܟܫܝܪܘܬܐ. ܟܕ ܩܘܪܒܢ ܠܗܘܢ ܠܚܕ ܡܕܝܢܬܐ ܫܡܗ ܡܛܪܘܢ، ܟܠܐ ܠܗܘܢ ܘܬܒ ܠܗܘܢ ܠܚܕ ܓܒܐ ܘܥܒܕ ܠܗܘܢ مصلحة، ܝܥܢܝ ܬܒ ܠܗܘܢ ܬܚܡܘܢܐ. ܘܐܡܝܪܗܘܢ ܩܐ ܒܪܘܢܐ ܕܐܟܪܐ: ܚܘܫ ܐܕܝܘܡ ܐܢܬ ܦܠܘܚ ܘܩܢܝ ܠܢ ܚܕ ܡܢܕܝ ܕܐܟܠܚ. ܘܚܫ ܠܗ ܒܪܘܢܐ ܕܐܟܪܐ ܘܥܒܝܪܗ ܠܡܕܝܢܬܐ ܘܡܘܩܪܗ ܠܦܘܠܚܢܐ ܕܒܝܗ ܟܐ ܡܨܐ ܐܢܫܐ ܕܩܢܐ ܡܐܟܘܠܬܐ ܕܐܪܒܥܐ ܓܢܬ̈ܐ. ܐܡܝܪܗܘܢ ܩܬܗ: ܦܘܠܚܢܐ ܕܩܝܣ̈ܐ ܒܘܫ ܠܙܡ ܝܠܗ ܒܕܗܝ ܡܕܝܢܬܐ ܡܢ ܟܠ ܡܢܕܝ. ܘܩܝܣ̈ܐ ܚܕܟܐ ܪܚܩܐ ܝܗܘܐ ܡܢ ܡܕܝܢܬܐ. ܘܚܫ ܠܗ ܗܘ ܐܟܪܐ ܘܦܪܡ ܠܗ ܚܕ ܟܪܬܐ ܓܘܪܬܐ ܕܩܝܣ̈ܐ ܘܛܥܝܢܐ ܠܗ ܘܐܬܐ ܠܗ ܠܡܕܝܢܬܐ ܘܡܙܘܒܢܐ ܠܗ ܒ5 ܩܪ̈ܢܐ، ܐܡܪܚ 5 ܦܘܢܕ̈ܐ ܝܢ 5 ܙܘܙ̈ܐ ܕܝܘܟܘܢ ܟܡܐ ܝܢܐ، ܡܐܟܘܠܬܐ ܕܒܝܗ، ܘܟܬܒ ܠܗ ܥܠ ܬܪܥܐ ܕܡܕܝܢܬܐ: ܐܢ ܐܢܫܐ ܦܠܚ ܚܕ ܝܘܡܐ ܗܩܐ ܕ5 ܕܝܢܪ̈ܐ، ܘܡܘܝܐ ܠܗ ܡܐܟܘܠܬܐ ܩܐ ܚܒܪ̈ܘܬܗ ܘܐܟܠ ܠܗܘܢ ܕܗܘ ܝܘܡܐ. ܠܝܘܡܐ ܕܬܪܝ ܐܡܝܪܗܘܢ: ܢܘܒܘܟ ܝܠܗ ܐܢܬ ܝܐ ܓܘܢܩܐ ܫܦܝܪܐ، ܩܕ ܩܢܬ ܠܢ ܐܕܝܘܡ ܠܚܡܐ، ܝܥܢܝ ܒܕܗܘ ܫܘܦܪܐ ܩܢܐ ܠܚܡܐ. ܘܩܡ ܠܗ ܗܘ ܓܘܢܩܐ ܘܕܒܩ ܠܗ ܐܘܪܚܐ ܕܡܕܝܢܬܐ. ܟܕ ܒܐܙܠܐ ܝܗܘܐ ܒܐܘܪܚܐ ܡܬܘܚܡܢܗ ܒܠܒܗ ܘܐܡܝܪܗ: ܐܢܐ ܠܐ ܡܨܢ ܦܠܚܢ، ܩܡܘ ܒܪܚܫܐ ܝܘܢ ܠܡܕܝܢܬܐ؟ ܘܢܚܦ ܠܗ ܕܕܐܪ ܗܘܐ ܟܣ ܚܒܪ̈ܘܬܗ ܕܠܐ ܠܚܡܐ. ܘܚܫ ܠܗ ܘܬܒ ܠܗ ܬܚܘܬ ܚܕ ܐܝܠܢܐ. ܟܕ ܥܒܝܪܐ ܝܗܘܐ ܒܬܚܡܢܬܐ، ܩܡ ܫܩܠܐ ܠܗ ܫܢܬܐ ܘܛܠܥ ܠܗ. ܘܚܕ ܐܢܫܐ ܕܘܠܬܡܢܕ، ܝܥܢܝ zengin، ܒܥܒܪܐ ܝܗܘܐ ܡܢ ܬܡܐ ܘܩܡ ܚܙܐ ܠܗ، ܓܘܫܩ ܠܗ ܒܝܗ، ܚܘܫܝܐ ܐܬܐ ܠܗ، ܝܥܢܝ ܩܡ ܡܚܒ ܠܗ. ܚܘܫܝܐ ܐܬܐ ܠܗ ܡܢܗ، ܘܚܫܒ ܠܗ ܕܡܓܕ ܗܘ ܓܘܢܩܐ ܚܕ ܐܢܫܐ ܝܗܘܐ نجيب. ܩܡ ܡܪܥܫ ܠܗ ܘܒܘܩܪܗ ܥܠ ܐܗܘܠܗ، ܘܐܘܢ ܐܡܝܪܗ ܕܢܘܟܪܝܐ ܝܗܘܐ ܘܣܢܝܩܐ ܘܠܐ ܡܨܐ ܕܦܠܚ ܡܢ ܥܘܩܢ̈ܐ ܘܡܢ ܟܦܢ̈ܐ، ܘܕܡܝܟܐ ܝܗܘܐ ܬܡܐ. ܝܥܢܝ ܗܘ ܓܘܢܩܐ ܐܡܝܪܗ ܕܡܝܟܢ ܠܐܟܐ ܣܒܒ ܟܦܝܢܢ ܘܪܒܐ ܥܝܩܢ ܘܠܐ ܝܘܢ ܡܨܝܐ ܦܠܚܢ. ܩܕ ܠܗ ܠܒܐ ܕܗܘ ܐܢܫܐ ܥܠܗ ܘܩܡ ܟܝܕ ܠܗ ܠܒܝܬܗ ܘܩܡ ܝܗܒܠ ܠܗ ܚܕܐ ܨܦܝܝ ܟܘܬܪܐ ܘܦܠܛܬܐ ܕܪܐ ܠܗ ܒܐܝܕܗ 5 ܬܘܡܢ̈ܐ ܙܘܙ̈ܐ ܝܥܢܝ، ܘܚܫ ܠܗ ܘܟܬܒ ܠܗ ܥܠ ܬܪܥܐ ܕܡܕܝܢܬܐ: ܫܘܦܪܐ ܕܚܕ ܝܘܡܐ ܟܐ ܕܩܪ 5 ܬܘܡܢ̈ܐ. ܘܡܘܝܐ ܠܗ ܘܝܗܒܐ ܠܗ ܩܐ ܚܒܪ̈ܘܬܗ، ܝܥܢܝ ܡܘܝܐ ܠܗ ܚܠܛܐ ܘܡܘܝܗܒܐ ܠܗ ܩܐ ܚܒܪ̈ܘܬܗ. ܝܘܡܐ ܕܬܠܬܐ ܐܡܝܪܗܘܢ ܩܐ ܒܪܘܢܐ ܕܢܓܝܒ: ܐܕܝܘܡ ܩܘ ܐܢܬ ܘܚܘܫ ܒܗܘܢܘܟ ܘܒܬܓܪܘܬܘܟ ܡܫܟܚ ܠܢ ܠܚܡܐ. ܘܩܡ ܠܗ ܘܚܫ ܠܗ ܗܘ ܒܪܘܢܐ ܕܬܓܪ ܠܡܪܙܐ ܕܝܡܐ، ܘܡܓܘܫܩ ܠܗ ܒܚܕ ܓܡܝ ܕܐܝܬ ܗܘܐ ܓܘܗ ܪܒܐ ܡܢܕܝܢ̈ܐ ܕܬܓܪܘܬܐ. ܘܚܕܟܡܐ ܬܓܪ̈ܐ ܚܫ ܠܗܘܢ ܥܠܗ ܠܙܒܢܐ ܡܢܗ، ܐܠܐ ܥܒܕ ܠܗܘܢ مصلحة ܡܢ ܐܘܕܠܐ ܕܗܘ ܝܘܡܐ ܠܐ ܙܒܢܝ، ܘܦܝܫܝ ܗܘܘ ܬܡܐ ܚܕܟܡܐ ܝܘܡܢ̈ܐ ܕܒܠܟܐ ܐܪܙܢ ܗܘܐ ܡܢܕܝ. ܚܪܬܐ ܙܒܢܝ ܗܘܘ ܠܗ. ܐܝܢܐ ܗܘ ܒܪܘܢܐ ܕܬܓܪ ܗܪ ܒܕܗܝ ܥܕܢܐ ܕܝܗ ܙܒܢ ܠܗ نسيان، ܝܥܢܝ ܝܕܥܬܐ، ܡܢ ܕܗܝ ܓܡܝ ܒܚܕ ܟܡܝܘܬܐ ܘܡܘܚܫܒ ܠܗ، ܝܥܢܝ ܠܐ ܝܠܗ ܙܒܝܢܗ، ܐܚܟܝ ܡܘܚܫܒ ܠܗ، ܝܥܢܝ ܩܕ ܐܢܝ ܥܒܕ ܠܗ ܗܕܟ ܩܕ ܐܢܝ ܚܫܒܝ ܕܠܒܘܠܐ ܝܗܘܐ ܡܢܕܝ ܕܙܒܢ ܠܗ ܠܚܕ ܡܕܝܢܬܐ ܐܚܪܬܐ. ܗܝܓܗ ܐܢܝ ܬܓܪ̈ܐ ܙܕܥ ܠܗܘܢ ܕܠܐ ܦܠܛ ܗܘܐ، ܦܠܛ ܗܘ قازانج، ܝܥܢܝ ܩܢܝܬܐ ܡܢ ܐܝܕܝܗܝ، ܝܗܒ ܠܗܘܢ ܩܬܗ 50 ܬܘܡܢ̈ܐ قازانج، ܝܥܢܝ ܒܘܫ ܙܘܕܐ. ܘܕܥܪܗ ܠܒܬܪܗ ܘܫܪܟܐ ܕܗܘ مبلغ، ܘܦܪܥ ܠܗܘܢ ܐܢܝ ܬܓܪ̈ܐ ܠܡܪܐ ܕܓܡܝ، ܘܡܘܝܐ ܠܗ ܩܢܝܬܐ ܠܟܣ ܚܒܪ̈ܘܬܗ، ܘܟܬܒ ܠܗ ܥܠ ܬܪܥܐ ܕܡܕܝܢܬܐ: ܛܝܡܐ ܕܗܘܢܐ ܕܚܕ ܝܘܡܐ 50 ܬܘܡܢ̈ܐ ܝܠܗ. ܒܝܘܡܐ ܕܐܪܒܥܐ ܐܡܝܪܗܘܢ ܩܐ ܒܪܘܢܐ ܕܡܠܟܐ: ܩܘ ܐܢܬ ܘܚܘܫ ܐܕܝܘܡ ܘܩܢܝ ܠܢ ܚܕ ܡܢܕܝ ܕܐܟܠܚ ܒܕܗܝ ܗܝܡܢܘܬܘܟ ܕܐܠܗܐ. ܐܡܝܪܗܘܢ. ܘܚܫ ܠܗ ܒܪܘܢܐ ܕܡܠܟܐ ܠܬܪܥܐ ܕܡܕܝܢܬܐ، ܘܬܒ ܠܗ ܒܡܓܠܝܣܐ ܕܚܕܟܡܐ ܐܢܫ̈ܐ، ܝܥܢܝ ܓܘ ܓܡܥܬܐ ܕܚܕܟܡܐ ܐܢܫ̈ܐ ܕܓܡܝܥܐ ܝܗܘܘ ܒܚܕ ܕܘܟܐ. ܘܓܕܫܐ، ܝܥܢܝ ناگهان، ܗܪ ܕܗܘ ܝܘܡܐ ܡܝܬ ܠܗ ܡܠܟܐ. ܘܗܘ ܐܬܪܐ ܠܝܬ ܗܘܐ ܠܗ ܒܪܘܢܐ، ܠܝܬ ܗܘܐ ܠܗ ܒܪܘܢܐ ܘܠܐ ܐܢܫܐ ܐܚܪܢܐ ܚܙܡܐ. ܘܡܘܥܒܪܐ ܠܗܘܢ ܐܪܨܐ، ܝܥܢܝ ܫܠܕܐ، ܝܥܢܝ صندوق ܕܡܝܬܐ ܕܡܠܟܐ ܡܢ ܕܗܘ ܐܠܘܠܐ، ܘܟܠܗ ܐܢܫ̈ܐ ܦܫܝܡܐ ܝܗܘܘ ܘܚܫܢ̈ܐ، ܫܒܘܩ ܡܢ ܕܗܘ ܢܘܟܪܝܐ، ܝܥܢܝ ܗܘ ܒܪܘܢܐ ܕܗܘ ܡܠܟܐ ܕܚܫ ܠܗ، ܒܪܘܢܐ ܕܡܠܟܐ. ܘܩܡ ܚܙܐ ܠܗ ܗܕܟܐ، ܡܘܥܓܒ ܠܗܘܢ، ܡܠܘܒܠ ܠܗܘܢ ܫܟ ܥܠܗ، ܘܩܡ ܣܥܪ ܘܢܛܪ دروازة، ܝܥܢܝ ܩܡ ܕܒܩ ܠܗ ܗܘ ܢܛܘܪܐ ܕܬܪܥܐ ܕܡܕܝܢܬܐ. ܐܡܝܪܗ ܩܬܗ: ܐܢܬ ܡܢܝ ܝܘܬ ܟܠܒܐ؟ ܘܩܡܘܕܝ ܝܬܝܒܐ ܝܘܬ ܠܬܪܥܐ ܕܡܕܝܢܬܐ؟ ܘܗܝܟ ܠܐ ܝܘܬ ܦܫܝܡܐ ܥܠ ܡܘܬܐ ܕܡܠܟܐ؟ ܘܩܡ ܛܪܕ ܠܗ ܡܢ ܬܪܥܐ، ܘܒܬܪ ܕܚܫ ܠܗܘܢ ܘܕܥܪܗ ܡܢܕܪܫ ܗܘ ܓܘܢܩܐ ܠܕܘܟܬܗ، ܘܒܕܝܪܬܗ ܡܢ ܛܡܪܬܐ ܩܡ ܚܙܐ ܠܗ ܗܘ ܢܛܘܪܐ، ܝܥܢܝ ܗܘ ܢܛܘܪܐ ܕܬܪܥܐ، ܘܟܪܒ ܠܗ ܥܠܗ ܘܐܡܝܪܗ ܩܬܗ: ܠܐ ܡܬܘܢܝ ܠܝ ܩܬܘܟ ܕܠܐ ܝܬܒܬ ܠܐܟܐ، ܩܘܡ. ܘܕܒܩ ܠܗ، ܩܡ ܕܒܩ ܠܗ ܘܩܡ ܕܪܝ ܠܗ ܓܘ ܕܘܣܬܟ. ܠܗܘ ܝܘܡܐ ܐܚܪܢܐ ܓܡܥ ܠܗܘܢ ܐܢܫ̈ܐ ܕܡܕܝܢܬܐ ܠܦܪܫܐ ܒܝܠܝܗܝ ܚܕ ܡܠܟܐ. ܗܘܐ ܠܗ ܦܘܠܓܐ، ܝܥܢܝ ܚܒܛ ܠܗܘܢ ܒܝܠܝܗܝ، ܘܠܐ ܫܠܡ ܠܗܘܢ ܐܘܕܠܐ، ܝܥܢܝ ܠܐ ܗܘܐ ܠܗܘܢ ܚܕ ܚܒܪܐ. ܘܐܡܝܪܗ ܩܬܝܗܝ ܗܘ ܢܛܘܪܐ ܕܬܪܥܐ: ܩܘܕܡܐ ܐܢܐ ܚܙܐ ܠܝ ܚܕ ܓܘܢܩܐ ܠܬܪܥܐ ܕܡܕܝܢܬܐ، ܠܐ ܝܗܘܐ ܡܫܪܘܟܐ ܒܚܫܢ. ܘܗܘܡܙܡ ܠܝ ܡܢܗ ܘܠܐ ܡܓܘܘܒ ܠܗ، ܘܩܡ ܟܡܪܢܗ ܡܢ ܬܪܥܐ. ܘܟܕ ܕܥܪܝ ܡܢܕܪܫ ܩܡ ܚܙܢܗ ܝܬܝܒܐ ܒܕܘܟܬܗ، ܘܕܪܝ ܠܝ ܒܕܘܣܟ، ܘܙܕܥ ܠܝ ܕܠܐ ܗܘܐ ܓܫܘܫܐ، ܝܥܢܝ جاسوس. ܘܡܘܕܥܪܗܘܢ ܓܘܪ̈ܢܐ ܕܡܕܝܢܬܐ ܒܬܪܗ، ܘܒܘܩܪܗܘܢ ܡܢܗ ܡܢܝ ܝܗܘܐ ܘܡܘܕܝ ܝܗܘܐ ܣܒܒ ܐܬܝܬܗ ܠܡܕܝܢܬܝܗܝ. ܐܡܝܪܗ ܩܬܝܗܝ: ܐܢܐ ܒܪܘܢܐ ܕܡܠܟܐ ܕܦܘܝܪܢ ܝܘܢ. ܘܟܕ ܡܝܬ ܠܗ ܒܒܝ، ܥܒܕ ܠܗ ܚܝܠܐ ܥܠܝ ܐܚܘܢܝ، ܘܫܩܝܠܐ ܠܗ ܡܠܟܘܬܐ ܡܢܝ. ܘܥܪܩ ܠܝ ܡܢ ܩܡܗ ܟܕ ܙܕܘܥܬܝ ܥܠ ܓܢܝ ܗܠ ܕܡܛܐ ܠܝ ܠܐܗܐ ܐܗܘܠ. ܘܩܡ ܝܕܥ ܠܗ ܚܕ ܡܢ ܓܘܪ̈ܢܐ ܕܚܝܫܐ ܝܗܘܐ ܠܐܬܪܐ ܕܒܒܗ، ܘܪܒܐ ܩܡ ܚܩܪܗ. ܗܝܓܗ ܟܠܗ ܓܘܪ̈ܢܐ ܗܘܐ ܠܗܘܢ ܚܕ ܚܒܪܐ ܕܥܒܕܝ ܠܗ ܡܠܟܐ ܥܠܝܗܝ. ܗܘܐ ܠܗ ܐܘܦ ܐܘܢ ܡܠܟܐ ܥܠ ܕܗܝ ܡܕܝܢܬܐ. ܝܥܢܝ ܟܠ ܕܐܢ ܐܪܒܥܐ ܚܒܪ̈ܘܬܐ، ܟܠ ܚܕ ܒܥܕܬܐ ܕܓܢܗ، ܝܢ ܒܕܗܘ ܫܘܠܐ ܕܐܝܬ ܗܘܐ ܠܗ، ܩܢܐ ܠܗܘܢ ܠܚܡܐ ܩܐ ܓܢܗ ܕܚܡܫܐ ܝܘܡܢ̈ܐ. ܐܕܝܐ ܐܝܟ ܕܝܠܗ ܗܡܫܐ ܐܝܬܠܢ ܒܬܪ ܗܩܝܬ ܚܕ ܡܢܕܝ ܩܕ ܐܡܪܚ ܚܕ ܝܢ ܡܬܠܐ ܝܢ ܫܥܪܐ. ܐܕܝܘܡ ܐܝܬܠܝ ܐܗܐ ܫܥܪܐ ܕܝܠܗ ܡܢ ܡܪܝ ܬܐܘܡܐ ܥܒܕܘ، ܐܪܝܐ ܘܥܩܘܒܪܐ. ܩܡ ܚܕ ܐܪܝܐ ܡܒܙܐ ܦܠܝܛ ܠܗ، ܚܕ ܥܩܘܒܪܐ ܘܩܡܗ ܪܚܛ ܠܗ. ܐܪܝܐ ܡܠܟܐ ܠܓܢܗ ܕܒܩ ܠܗ، ܘܐܙܕ ܘܚܝܐ ܩܡ ܫܒܩ ܠܗ. ܟܐ ܚܫܒܬ ܐܗܐ ܛܒܬܐ ܛܠܩ ܠܗ؟ ܠܐ، ܠܐܘܕܢܐ ܗܐ ܦܘܪܩ ܠܗ. ܠܚܕ ܥܩܘܒܪܐ ܐܪܝܐ ܟܐ ܣܢܩ، ܚܕ ܥܩܘܒܪܐ ܠܐܪܝܐ ܟܐ ܦܪܩ. ܚܒܪܐ ܚܫܘܠܐ ܕܫܪܝܪܐ ܝܠܗ، ܫܡܥ ܠܡܬܠܐ ܕܒܐܡܪܐ ܝܠܗ. ܚܕܐ ܓܗܐ ܐܪܝܐ ܠܨܝܕܐ ܙܝܠ ܠܗ، ܘܒܓܪܕܐ ܪܒܐ ܩܘܝܐ ܢܦܠ ܠܗ. ܟܡܐ ܕܚܘܪܒܛ ܠܗ ܗܝܟ ܠܐ ܡܨܝ ܠܗ، ܡܢ ܝܣܘܪ̈ܐ ܗܪ ܠܐ ܦܨܝ ܠܗ. ܗܘ ܥܩܘܒܪܐ ܓܠܕܐ ܪܚܛ ܠܗ، ܠܐܢܝ ܩܛܪ̈ܐ ܒܟܟܗ ܩܪܛ ܠܗ. ܡܗܝܘܢ ܙܥܝܦ، ܝܥܢܝ زبون، ܦܪܩ ܠܗ ܐܪܝܐ، ܘܒܟܟܗ ܙܥܘܪܐ ܦܝܫ ܠܗ ܫܪܝܐ. ܪܒܐ ܓܗ̈ܐ ܐܢܫܐ ܓܘܪܐ ܟܐ ܣܢܩ ܡܓܕ ܠܚܕ ܟܡ ܙܥܘܪܐ، ܒܣ ܟܡܐ ܕܡܨܬ ܩܐ ܟܠ ܕܫܦܪܬ، ܘܡܢܝܗܝ ܐܝܬܠܘܟ ܛܒܬܐ ܣܦܪܬ. ܣܝܒܪܢܘܬܐ ܘܡܬܚܐ ܕܙܒܢܐ، ܟܐ ܥܒܕܝ ܙܘܕܐ ܡܚܝܠܐ ܘܥܘܫܢܐ. ܘܒܣܝܡܐ ܪܒܐ، ܘܐܝܬܠܝ ܗܝܒܝ ܒܬ ܗܘܝܢ ܡܘܨܘܝܬܘܢ ܚܝܠܘܟܘܢ، ܘܫܒܩܢܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܠܐ ܡܨܝܢ ܐܡܪܢ ܫܒܘܥܐ ܕܐܬܐ ܝܢ ܚܕ ܫܒܘܥܐ ܐܚܪܢܐ، ܐܝܢܐ ܐܠܗܐ ܡܢܬܐ ܗܪ ܠܐ ܫܒܩܚ ܠܗ ܒܪܚܫܚ ܒܬܪܗ. ܘܒܣܝܡܐ ܪܒܐ.